ຕ້ອງອີກຫຼາຍປານໃດຄັບ? ຕ້ອງເສຍບຸກຄະລາກອນອີກຫຼາຍປານໃດ? ຜົມຢາກຊິຟ້ອງອີ່ຫຼີກັບກະຊວງສຶກສາທິການນີ້. ຜົມຢາກບອກ ຢາກເວົ້າ ຢາກສອບຖາມເຂົາເຈົ້າ ເອົາມາດຕະຖານອີ່ຫຍັງມາໃຊ້ກັບຄູທີ່ຢູ່ປະຖົມໄວນີ້? ຄືໂຮງຮຽນຊັ້ນປະຖົມນີ້ ໂຮງຮຽນຜູ້ນ້ອຍນີ້ ໃນທີ່ວິຊາການ ທຸລະການ ດ້ານເອກະສານ ໂຮງຮຽນໃຫຍ່ເຂົາບໍ່ມີຜົນກະທົບ ເພາະວ່າເຂົາມີໜ່ວຍງານພະແນກວິຊາການຢູ່ແລ້ວ ເຂົາມີຄົນເຮັດຢູ່ແລ້ວ. ທຸລະການພວກນີ້ເຂົາບໍ່ຕ້ອງໄປສອນ ເຂົາມີໜ້າທີ່ເຮັດເອກະສານ ເດີນເລື່ອງເອກະສານຢ່າງດຽວ ກັບລາຊະການຢ່າງດຽວ ມີໜ້າທີ່ສອນກໍສອນໄປ. ນີ້ຄືໂຮງຮຽນໃຫຍ່ທີ່ເຂົາມີຄົບທຸກຢ່າງ ແຕ່ເຈົ້າເອົາມາດຕະຖານນັ້ນມາໃຊ້ກັບໂຮງຮຽນທີ່ມັນເປັນປະຖົມ ປະຖົມໄວນີ້ ເຖິງນັກຮຽນກະບໍ່ຫຼາຍ ແລ້ວກະຄູກະບໍ່ຫຼາຍ ເອົາມາເຮັດໃນທີ່ວິຊາການ ໃນທີ່ທຸລະການ ເຈົ້າຊິເອົາເວລາ ຊິໃຫ້ຄູເອົາເວລາໃດໄປສອນເດັກນ້ອຍນັກຮຽນ ໃຫ້ຜົມຖາມແດ່. ພວກເຈົ້າເຄີຍໄປເບິ່ງບໍ່ ສະຖານການສຶກສາແຕ່ລະເຂດນີ້ ພວກເຈົ້າເຄີຍໄປລົງໄປເບິ່ງບໍ່? ໄດ້ເວລາພວກເຈົ້າກໍໄປປະເມີນ ໄປປະເມີນໃຜ? ໄປປະເມີນໂຮງຮຽນ ປະເມີນ ຜອ. ຄັນປະເມີນໂຮງຮຽນ ປະເມີນ ຜອ ຄູຢູ່ຫັ້ນກໍຕ້ອງຮັບຜິດຊອບດ້ານເອກະສານ ເພື່ອລໍການພວກເຈົ້າມາປະເມີນ. ໃນກະໂນ່ນນີ້ນັ້ນ ອີ່ຫຍັງກໍບໍ່ພໍ ບາງສິ່ງບາງຢ່າງເຂົາກໍອອກເອງ. ຜົມບໍ່ໄດ້ຢູ່ໃນຫັ້ນດອກ ແຕ່ຜົມກໍຮູ້ວ່າອີ່ຫຍັງມັນເກີດຂຶ້ນ ແຕ່ມັນເຮັດຫຍັງບໍ່ໄດ້ ເພາະວ່າຄູຊັ້ນຜູ້ນ້ອຍຢູ່ໃນປະຖົມໄວ ກໍຕ້ອງປະຕິບັດຕາມຄຳສັ່ງຂອງ ຜອ. ຄັນບໍ່ເຮັດຕາມຄຳສັ່ງ ຜອ ມັນກໍມີບົດລົງໂທດຂອງມັນ. ແລ້ວຊິໃຫ້ຄູເພິ່ນເຮັດຈັ່ງໃດ? ຄູຊັ້ນຜູ້ນ້ອຍນີ້ເງິນເດືອນກໍໜ້ອຍ ອັດຕາຈ້າງອີກ 4-5 ພັນຊ້ຳມັ້ງ ເພື່ອຊິບັນຈຸໄດ້ ບາງຄົນກໍບໍ່ໄດ້ບັນຈຸ. ແລ້ວໃນທີ່ວ່າວິຊາການນັ້ນ ລໍໃຫ້ພວກເຈົ້າມາປະເມີນນີ້ ພວກເຈົ້າກໍເອົາປະເມີນມາດຕະຖານແບບໂຮງຮຽນດັງໆເຂົາມາໃຊ້. ໂຮງຮຽນດັງເຂົາມີຝ່າຍທຸລະການເຮັດຢູ່ແລ້ວ ເຂົາກໍເລີຍບໍ່ເດືອດຮ້ອນ. ແຕ່ໂຮງຮຽນປະຖົມເນີ້ຍ ປະຖົມໄວເນີ້ຍ ຄູແທບຊິບໍ່ມີຮອດເວລາສອນໃຫ້ເດັກນ້ອຍນັກຮຽນ. ດຽວກໍກິດຈະກຳນັ້ນ ດຽວກໍກິດຈະກຳນີ້ ດຽວພວກເຈົ້າກໍປະເມີນອີກແຫຼະ ປະເມີນກໍຕ້ອງຕຽມເອກະສານອີກແຫຼະ. ປັບໃໝ່ໄດ້ບໍ່ຄັບ? ຜົມຂໍຮ້ອງລະ ປັບວິທີ ປະຖົມໄວກໍຄືປະຖົມໄວ ໃຫ້ມັນມີກອບຢູ່ແຄ່ນີ້ ບໍ່ແມ່ນຊິເອົາມາຕີລວມກັນ. ດຽວກໍຫ້ອງນ້ຳບໍ່ຜ່ານມັ້ງລະ ດຽວກໍຫ້ອງຄົວບໍ່ຜ່ານມັ້ງລະ. ຂໍງົບແຕ່ເທື່ອຂໍຍາກຄືຫຍັງນີ້? ແລ້ວເປັນຫຍັງເຮົາຄືບໍ່ມາສ້າງໂຮງຮຽນປະຖົມໄວໃຫ້ມັນມີມາດຕະຖານ? ຜົມຈະຍົກຕົວຢ່າງ ຫ້ອງໂຮງຮຽນປະຖົມໄວ ປ.1 ເຖິງ ປ.6 ເນີ້ຍ ອະນຸບານ 1 ເຖິງ ປ.6 ເນີ້ຍ ທຸກແຫ່ງໃນເຂດ ແຕ່ລະເຂດເນີ້ຍ ຫ້ອງນ້ຳຕ້ອງມີເທົ່ານີ້ ເທົ່ານີ້ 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 ຫ້ອງນ້ຳຕ້ອງເປັນໂຄງສ້າງແບບນີ້. ພໍເຮັດໃຫ້ແລ້ວ ກໍຄ່ອຍໃຫ້ຄູ ນັກການພານໂລງ ຫຼື ຜອ ເປັນຜູ້ດູແລ. ໄດ້ເວລາພວກເຈົ້າກໍຄ່ອຍໄປປະເມີນວ່າສະພາບຫ້ອງນ້ຳ ຫ້ອງໃນ ຫ້ອງຄົວ ຫ້ອງອາຫານ ຖ້ວຍຊາມນ້ຳກອນຈັ່ງຊີ້ ມັນຢູ່ໃນສະພາບທີ່ດີບໍ່? ກໍຄ່ອຍໄປປະເມີນແບບນີ້ຊິບໍ່ໄດ້ບໍ? ສ້າງມາດຕະຖານມັນຂຶ້ນມາບໍ່ໄດ້ບໍ? ບໍ່ແມ່ນວ່າອີ່ຫຍັງກໍໃຫ້ຕັ້ງແຕ່ຄິດເອງ ອອກມາເອງ ແລ້ວກໍໄປສະເໜີ ສະເໜີແລ້ວກໍບໍ່ຜ່ານ. ຂໍໄປເງິນກໍບໍ່ພໍ ຂໍໄປ 100,000 ກໍໃຫ້ມາ 50,000 ສົມມຸດ ແລ້ວອີກ 50,000 ໃຜຊິອອກ? ຖາມແດ່ ເຮັດປະປາໃສ່ຊະບໍ? ຄືຈັ່ງຊຸມື້ນີ້ບໍ ເຮັດປະປາໃສ່ ເຮັດສະປາໄປໂຮງຮຽນ. ມັນຖືກມັນຄວນບໍ່? ລັດຖະມົນຕີກະຊວງສຶກສາທິການ ພວກເຈົ້າລົງມາເບິ່ງແດ່ ໂຮງຮຽນຂະໜາດເລັກເນີ້ຍ ພວກເຈົ້າເຄີຍມາເບິ່ງບໍ່? ພວກເຈົ້າເຄີຍມາສຶກສາບໍ່? ຫຼືເບິ່ງແຕ່ລາຍງານທີ່ມັນສວຍຫຼູຈາກເລຂາໝູ່ເຈົ້ານັ້ນບໍ່? ຄູນ້ອຍໆຢູ່ຊັ້ນລ່າງເນີ້ຍ ມັນຊິຕາຍແລ້ວ ພວກເຈົ້າຮູ້ ຄິດບໍ່ໄດ້ເລີຍບໍ ຫຼືຈັ່ງໃດ? ຫຼືພວກເຈົ້າບໍ່ຮູ້ ຫຼືພວກເຈົ້າບໍ່ສົນໃຈ ຫຼືພວກເຈົ້າຮູ້ຢູ່ ຫຼືພວກເຈົ້າບໍ່ຢາກສົນໃຈ? ໃຫ້ຂ້ອຍຖາມພວກເຈົ້າແດ່ເຖາະ. ໂອ້ ແລ້ວກໍປາກກໍເວົ້າຢູ່ແວະໆໆໆ ຊິພັດທະນາການສຶກສາໃຫ້ມັນຈະເລີນຮຸ່ງເຮືອງສ່ຳເຂົາ. ແຄ່ນີ້ພວກເຈົ້າຍັງຈັດການບໍ່ທັນໄດ້ຢູ່ຊັ້ນຕິ. ໝົດເສຍໄປເທົ່າໃດແລ້ວກັບບຸກຄະລາກອນແມ່ພິມຂອງຊາດເນຍ ເສຍ ລ່າສຸດນີ້ກໍຂຽນຈົດໝາຍກັນນີ້ ແຊກັນຢູ່ໃນຄລິບຢູ່ເນຍ ມີຄວາມກະຕືລືລົ້ນທີ່ຊິເຮັດອີ່ຫຍັງບໍ່? ມີຢາກແກ້ໄຂບັນຫາອີ່ຫຼີບໍ່? ປາກມີແຕ່ວ່າສົງສານ ສົງສານ ຢາກເຮັດ ຢາກແກ້ບັນຫາ. ພວກເຈົ້າເຮັດອີ່ຫຼີບໍ່? ພວກເຈົ້າຢາກແກ້ບັນຫາອີ່ຫຼີບໍ່? ຫຼືພວກເຈົ້າຢູ່ໄປຊື່ໆ? ແມ່ນແລ້ວ ພວກເຈົ້າບໍ່ໄດ້ສອນ. ຄົນສອນບໍ່ໄດ້ອອກຕຳລາ, ຄົນອອກຕຳລາບໍ່ໄດ້ສອນ. ທຳນອງນີ້ເປະ. ລຸກອອກມາຈາກຫ້ອງແອແດ່ ແລ້ວກໍມາເບິ່ງເຂົາແດ່ ເຂົາເຮັດອີ່ຫຍັງ? ນັ່ງຢູ່ແຕ່ຫໍຄອຍນັ້ນບໍ? ມັນບໍ່ແມ່ນ, ພວກເຈົ້ານີ້ມັນບໍ່ຖືກ, ພວກເຈົ້າເຮັດບໍ່ຖືກ.